མེ་བེ་ཏིར་དག་པ་ལ་ལ། ན་མ་ཎི་དང་ཉོར་ནི་ཕིན་ཅེ་མེ་མ་ཎི་དང་ཕི། ན་མ་ཎི་དང་ཨན་ཕི། ནམ་ནི་ལ་དེ་ལེ་དེ་ལེ་ན། མ་ཎི་དང་ཨན་ཕི་མ་ཎི་མ་ཎི་མ་ཎི། ཨོ་ཨན་མ་ཎི་དང་ཨན་ཕིན་ཅེ་མེ་ནེ་ཕི། མེ་རི་ཏེ་མ་རེ་ངམ་ཁེ་ལེ་མ་ཡི། མ་ཎི་ཕི་དང་མ་ཎི་མ་ཎི། མ་ཎི་ཕི་ཨན་མ་ཎི། ང་བེ་ལེ་ཨ་ནེ་མི་ལོག་པ་ང་ མི་ཐོག་པ་མེ་ལེ། ཀོ་ར་རྒྱབ་ཏམ་ཆག་རྒྱབ་ཏམ་ཏའི་ཐན་ཐ་ལེ། མི་ཐོག་པ་མེ་ཉོམ་ཕི། ཕི་མི་ཐོག་པ་མེ། བེ་ཏུ་རང་རོག་ཏེ་དེན་དེ་ལེ་ཉེ་རོག་ཏེ་མ་དེན་མ་དེན། ཡ་དེ་ལེ་ན་མ་ཐུ་ར། ཨ་ལེ། ཆེ་ཏེང་ཀོ་ར།